ຂະຫຍາຍຄວາມນີ້ນະ ເປັນຄຳວ່າຂະຫຍາຍຄວາມ ບໍ່ຫຼອກລວງໃດ. ຖາມວ່າຂັນທະລີລາຊສົມບັດ ເຈົ້າກາຣັນຕີໄດ້ບໍ່? ກາຣັນຕີໄດ້ບໍ່ວ່າລັດຖະບານລາວຈະບໍ່ທຳຮ້າຍຄົນທີ່ກັບໄປ, ຈະບໍ່ທຳຮ້າຍຄົນກັບໄປນັ້ນນະ? ເຈົ້າສາມາດກາຣັນຕີໄດ້ບໍ່? Est-ce que tu peux garantir la vie ou les retours des groupes de retour du Laos, de Laotiens au Laos? Avez-vous une garantie? ເຈົ້າຄ້ຳປະກັນໄດ້ບໍ່? ຖາມວ່ານາງຂັນທະລີລາຊສົມບັດທີ່ໂພສລົງນີ້ເລືອກລົງໄປ ເຈົ້າຄ້ຳປະກັນໄດ້ບໍ່? ຄັນເຈົ້າໂພສເພື່ອວິຈານ ເຈົ້າກໍຕ້ອງຂຽນຄຳວິຈານ. ຄັນເຈົ້າໂພສເພື່ອສະໜັບສະໜູນ ເຈົ້າກໍຕ້ອງຂຽນຄຳສະໜັບສະໜູນ. ລະວັງ ລະວັງເດີ້. ຟັງດີໆ ຂ້າພະເຈົ້າກໍເຫັນໜ້າດີຕາງາມ ນາງຂັນທະລີລາຊສົມບັດ ໜ້າດີຕາງາມໃດ໋ ໂພສອອກມາມີຊື່ສຽງຕິດປ້າຍອອກມາ. ໜຶ່ງ ຕ້ອງແມ່ນຜົວເຮັດ ເພາະຜົວກັບໄປລາວບໍ? ກັບໄປຮັບໃບຍ້ອງຍໍບໍ? ກັບໄປຮັບໜ້າທີ່ບໍ? ກັບໄປເປັນບັກໜ້າຈືດໜ້າແຫຼມບໍ? ເຊື້ອຊາດປ່ຽນໄດ້ ສັນຊາດນີ້ປ່ຽນໄມ່ໄດ້. ເຮົາປ່ຽນສັນຊາດນັ້ນ ກໍເພື່ອໃຫ້ຖືກກົດໝາຍຂອງປະເທດທີ່ເຮົາໄປຢູ່. ສະແດງວ່າເຮົາເປັນຄົນປັບໂຕ, ເຮົາເປັນຄົນພັດທະນາ, ເຮົາເປັນຄົນກ້າວໜ້າ, ແມ່ນບໍ່? ເຮົາເປັນຄົນພັດທະນາ, ເຮົາເປັນຄົນກ້າວໜ້າ, ເຮົາປ່ຽນໄດ້. ເຮົາປ່ຽນສັນຊາດເພື່ອຄວາມຢູ່ລອດ, ເຮົາປ່ຽນສັນຊາດເພື່ອໃຫ້ມັນເຂົ້າກົດໝາຍບ້ານເມືອງເຂົາ. ຖ້າຊັ້ນເຂົາບໍ່ໃຫ້ຢູ່, ເຈົ້າບໍ່ປ່ຽນ, ເຂົາໄລ່ກັບ. ເກີດບັນຫາມາເຂົາໄລ່ກັບ, ພວກບໍ່ໄດ້ສັນຊາດ ເຂົາບໍ່ຮັບຮູ້ວ່າແມ່ນຄົນເຂົາ, ເຈົ້າຕ້ອງປ່ຽນ. ດັ່ງນັ້ນເຮົາມີມະໂນສຳນຶກຄວາມເປັນລາວ, ບໍ່ໃຫ້ບັກລາວແດງ, ບໍ່ໃຫ້ບັກສອນໄຊ, ບໍ່ໃຫ້ບັກທອງລຸນມາບອກເລີຍພີ່ນ້ອງ. ຂ້າພະເຈົ້າຮູ້ດີກວ່າບັກທອງລຸນ, ຮູ້ດີກວ່າບັກສອນໄຊ, ຮູ້ດີຂະບວນການແນວລາວມ້າງຊາດນີ້ນະ. ຂະບວນການຮັກບ້ານເກີດ ມັນຕັ້ງຂຶ້ນມາ, ມັນເວົ້າຂຶ້ນມາ, ມັນຫາຈັດສັນຄວາມເວົ້າຂຶ້ນມາ ເພື່ອຈະຫຼອກເຮົາ. ຖາມວ່າມັນເອົາຫຍັງມາຄ້ຳປະກັນ? ມັນຄ້ຳປະກັນໄດ້ບໍ່ລະ? ມີສິດທິເສລີພາບບໍ່? ເປັນຫຍັງມັນຈະປ່ອຍຄົນລາວນີ້ກາຍເປັນໂສເພນີ, ກາຍເປັນສະແກມເມີ, ເປັນໝື່ນເປັນແສນ, ກາຍເປັນຄົນຕິດຢາ, ກາຍເປັນຄົນຄ້າຢາເສບຕິດ, ຕິດຄຸກຕ້ອງຈ້າງເຂົ້າ, ຕິດຄຸກຕ້ອງຈ້າງອອກ. ປະເທດລາວມັນເປັນເຖິງຂະໜາດນີ້ໄດ້ແນວໃດ? ມັນເປັນເຖິງຂະໜາດນີ້ໄດ້ແນວໃດ? ຖາມເບິ່ງ. ຖາມເບິ່ງ. ນີ້ ກ່ອນ 1975 ຕັ້ງວ່າ ສັນຕິພາບມາແລ້ວ, ໃຜບໍ່ມັກໃຫ້ໜີ. ສັນຕິພາບມາແລ້ວ, ຜູ້ໃດບໍ່ມັກໃຫ້ໜີ. ນີ້ເຫັນບໍ່? ແລ້ວເປັນແນວໃດລະ? ຄົນລາວເຮົາມັນເຈັບມັນແສບ, ມັນຖືກຫຼອກຖືກລວງ, ມັນຖືກຕົວະຖືກຕົ້ມ. ດຽວນີ້ປິດປາກປະຊາຊົນລາວໄວ້ ແລ້ວພາກັນອອກມາກະຮືຜືປີກ ບອກວ່າ ການທູດປະຊາຊົນ. ໂອ້ ການທູດປະຊາຊົນ, ປະເທດໃດເຂົາເຮັດການທູດປະຊາຊົນ ມີບໍ່? ຖາມເບິ່ງ C'est quoi le mot la diplomatie populaire? ມີບໍ່ la diplomatie populaire? ມີບໍ່ຄຳພາສາໃດ? ການທູດປະຊາຊົນມີພາສາໃດເວົ້າ? Ça, c'est pour tromper le monde. C'est l'hypocrisie. C'est le mensonge. C'est mensongère ພີ່ນ້ອງ. ການຫຼອກລວງ ເຮັດໃຫ້ເຈົ້າຕາຍໃຈ, ລໍ້ຫຼອກ, ຫົວຄິດອອກ ຂີ້ອ່ອຍລົງມາ. ນີ້ແຫຼະ ບໍ່ມີການທູດປະເທດໃດທີ່ວ່າການທູດປະຊາຊົນ ບໍ່ມີ. ດິບໂລມາຊີຄືດິບໂລມາຊີ, ເວົ້າຕາມຄວາມຈິງ ແບບຈີນໄປຫາອາເມລິກາ, ອາເມລິກາໄປຫາຈີນ, ອັນນັ້ນແມ່ນດິບໂລມາຊີ. ອັນນີ້ແມ່ນຫຍັງ? ແມ່ນ hypocrisie. C'est le mot hypocrisie ການທູດປະຊາຊົນນີ້ນະ. ແລ້ວຂະບວນການຮັກບ້ານເກີດ, ວ້າວ ຄົນລາວຈຳເປັນສະໝອງສັ້ນ, ສະໝອງເສື່ອມ, ອັລໄຊເມີ, ຕ້ອງພາກັນຕັ້ງຂະບວນການຮັກບ້ານເກີດ, ເພາະວ່າມັນບໍ່ຮັກບ້ານເກີດ, ມັນຮັກແຕ່ຈີນ ຮັກແຕ່ແກວ. ຮັກແຕ່ຈີນ ຮັກແຕ່ແກວ ຮັກແຕ່ເງິນ ຮັກແຕ່ຕົນເອງ. ສະຖາປະນາບັກເຈັກບັກແກວຂຶ້ນມາເປັນເຊື້ອຊາດ ຂຶ້ນມາເປັນພະຍາ. ເອົາບັກເຈັກມາເປັນພະຍາ ເອົາບັກແກວມາເປັນພະຍາ. ດຽວນີ້ຕ້ອງຕັ້ງຂະບວນການຮັກບ້ານເກີດ. ຄົນລາວເຂົາເບື່ອແຮງ ຖືກຕ້ອງ. ຫຼານນ້ອຍຢູ່ປະເທດລາວຂຽນໜັງສືມາວ່າ ຍາເລີງ ລຸງເບື່ອປະເທດລາວຫຼາຍ ລຸງເບື່ອລັດຖະບານ. ຕັ້ງແຕ່ກ່ອນຫຼານຟັງ ຕັ້ງແຕ່ມັນບອກໃຫ້ດ່າອາເມລິກາ ດ່າຄົນລາວນອກ ແຕ່ເຊົ້າເທົ້າຄ່ຳມັນພາກັນຮຽນດ່າ ມັນພາກັນຮຽນດ່າ ດ່າຄົນລາວນອກ ດ່າອາເມລິກາ. ຫຼານມາຟັງລຸງເວົ້າ ຫຼານຈັ່ງໄດ້ຕາສະຫວ່າງ ຫຼານຈັ່ງໄດ້ຮູ້ຈັກຄວາມຈິງ ຫຼານຈັ່ງໄດ້ຮູ້ຈັກຄວາມຈິງ. ສະບາຍດີຕາຕະລາ. ຫຼານຈັ່ງເຂົ້າໃຈ ຫຼານເບື່ອແຮງ. ຖ້າຫາກວ່າປະເທດໃດຮັບເອົາຄົນລາວໃນປະເທດນີ້ນະ ມັນໄປງ່າຍນະ ເຂົາຊິໜີເບິດປະເທດລຸງເອີຍ ວ່າຊັ້ນ. ຫາກະໄດ້ຍິນຄຳຫຼານນ້ອຍມັນເວົ້ານີ້ນະ ພວກເຂົາຊິໜີເບິດ ຖ້າມັນມີປະເທດໃດເປີດ. ຂະໜາດມັນບໍ່ມີ ເຂົາຍັງໄປ, ບໍ່ມີໜັງສືເຂົາຍັງໄປ, ຈັບເຂົາກໍໄປ, ຕີເຂົາກໍໄປ, ຕາຍເຂົາກໍໄປ, ເພາະວ່າເຂົາຢູ່ບໍ່ໄດ້ ເຂົາເບື່ອ. ດັ່ງນັ້ນມັນຈະເກີດຄຳເວົ້າແປກໆ, ມັນເກີດຄຳເວົ້າແປກໆຂຶ້ນມາວ່າ ຂະບວນການຮັກບ້ານເກີດໄດ້ເກີດຂຶ້ນແລ້ວ. ຮຽມພົມມະຈັນວ່າ ເຮົາຕ້ອງກັບບ້ານກັບເມືອງ, ຄົນລາວຢູ່ຕ່າງປະເທດຕ້ອງກັບບ້ານກັບເມືອງ. ໂອ້ ຮຽມເອີຍ, ໃຫ້ໂຕໄປແກ້ໄຂບັນຫາວ່າ ເປັນຫຍັງພວກໂຕຈັ່ງເຮັດໃຫ້ປະເທດລາວເລວຮ້າຍລົງໄປຂະໜາດນີ້? ແມ່ນຜູ້ໃດປົກຄອງ? ແມ່ນຜູ້ໃດເຮັດ? ຜູ້ໃດນໍປົກຄອງປະເທດນໍ? ຖາມແດ່ ແມ່ນຜູ້ໃດປົກຄອງປະເທດຈະເປັນແບບນີ້? ຈັ່ງຈຳເປັນຕ້ອງເຮັດຕັ້ງຂະບວນການຮັກບ້ານເກີດຂຶ້ນມາ ເປັນການທູດປະຊາຊົນ. ໂອ້ຍ ໜ້າເສົ້າເລີຍພີ່ນ້ອງ, ຂ້າພະເຈົ້ານ້ຳຕານອງໜ້າແລ້ວ ໄຫ້ຄິດຮອດບ້ານເກີດ, ຢາກໄປສະຫວາມິພັກເດ້. ໂອ້ຍ ພີ່ນ້ອງເອີຍ ໜ້າຄຶດ ໜ້າງຶດ ໜ້າງໍ້. ໜ້າງຶດໜ້າງໍ້. ຖ້າເຈົ້າຢາກເປີດປະເທດຫັ້ນນະ ການເມືອງ ພາກປະຊາຊົນ ອັນນີ້ໄດ້ຍິນຢູ່ ໄດ້ຍິນຢູ່, ແຕ່ເຈົ້າມີບໍ່ລະ? ເຈົ້າໃຫ້ປະຊາຊົນປາກໄດ້ບໍ່? ປະເທດລາວປິດປາກປະຊາຊົນນະ ຕາຕະລາ. ການເມືອງປິດປາກປະຊາຊົນ ແລ້ວຈະມາຮຽກຮ້ອງວ່າໃຫ້ເຮົານີ້ຮັກບ້ານເກີດ ໃຫ້ເຮົານີ້ໃຊ້ການທູດປະຊາຊົນ. ວ້າວ ມີໄໝເນຍ? ການທູດປະຊາຊົນຊິໄດ້ແຕ່ງເພງໃສ່ແລ້ວແບບນີ້ນະ. ການທູດປະຊາຊົນກັບຂະບວນການຮັກບ້ານເກີດ ມັນອຸປະໂລກຂຶ້ນມາແນວນີ້ນະ. ຖ້າມາບໍ່ຍາກເລີຍ ຖ້າຢາກຈະທຳຢ່າງນັ້ນນະ ເຊີນໄປເບິ່ງປະເທດໂປແລນ ເຊີນໄປເບິ່ງປະເທດເຢຍລະມັນ. ເຂົາບໍ່ໄດ້ເຮັດຂະບວນການຫຍັງ, ປະຊາຊົນເຮັດເອງ. ທຳລາຍກຳແພງເບີລິນກໍປະຊາຊົນເຮັດເອງ. ສ້າງປະຊາທິປະໄຕກໍດ້ວຍມື ດ້ວຍສອງມືຂອງປະຊາຊົນນະ. ແມ່ນບໍ່ ນ້ອງຈັນທະວີ? ສ້າງຂະບວນການປະຊາທິປະໄຕກັບປະຊາຊົນ. ຂ້ອຍຊິຮັກ ຂ້ອຍຊິແພງບ້ານຂ້ອຍ ກໍແມ່ນປະຊາຊົນໄດ້ຮູ້ສຶກເອງ, ບໍ່ຈຳເປັນຕ້ອງມາບອກ. ຮັກບ້ານເກີດເມືອງນອນ, ຮັກພໍ່ຮັກແມ່, ຮັກຜືນແຜ່ນດິນ, ຮັກຄວາມຍຸຕິທຳ, ຮັກປະຊາທິປະໄຕ, ຮັກສິດທິເສລີພາບນີ້ ໄມ່ຈຳເປັນໃຫ້ຕ້ອງໃຄມາບອກ, ເຮົາຮູ້ຢູ່ແລ້ວ. ເພາະຈິດສຳນຶກ, ມະໂນສຳນຶກ, ມະໂນທຳສຳນຶກ, ມະນຸດສຳນຶກ ຮະ? ບໍ່ຈຳເປັນໃຫ້ຜູ້ໃດມາບອກ, ຮູ້ກັນທັງນັ້ນ. ຮັກພໍ່ຮັກແມ່, ຮັກບ້ານ, ຮັກເມືອງ, ຮັກຊາດ, ທຸກຄົນມີນະ, ທຸກຄົນມີ. ໄມ່ຈຳເປັນໃຫ້ການທູດປະຊາຊົນຂອງລາວແດງ ຂອງພວກຫຸ່ນເຊີດນີ້ມາບອກນະ. ກູໄມ່ຕ້ອງການມຶງມາບອກ, ມຶງນັ້ນແຫຼະຈະຕ້ອງພັດທະນາຕົວມຶງເອງ, ແກ້ໄຂບັນຫາຫົວໃຈຂອງມຶງກ່ອນ, ແກ້ໄຂບັນຫາແນວຄິດຂອງມຶງກ່ອນ. ບັກທອງລຸນ, ລ້າງສະໝອງມຶງກ່ອນ, ກ່ອນຫຼິ້ນມີແກ່ນຫຼິ້ນນອນນຳລູກໃພ້ຫັ້ນ, ກ່ອນສໍ້ລາດບັງຫຼວງ, ກ່ອນກອບໂກຍເອົາເງິນໄປປຸກບ້ານປຸກເຮືອນຫັ້ນນະ, ແກ້ໄຂບັນຫານັ້ນກ່ອນ. ແລ້ວແກ້ໄຂບັນຫາເປັນປໍລະປັກ, ປະກາດຍຸຕິການປໍລະປັກ, ປະກາດຍຸຕິການກົດຂີ່ຂົ່ມເຫງ, ເປີດໃຫ້ມີເສລີພາບ, ເປີດໃຫ້ມີການພູດຈາພາທີ, ຮັບຮູ້ຄວາມຄິດຕົງກັນຂ້າມ. ເນ ໄດ້ບໍ່? ການທູດຕົວນີ້ໄດ້ບໍ່? Diplomatie internationale reconnue ຮະ? ອັນນີ້ແມ່ນການທູດໂລກເຂົາຮັບຮູ້ ແບບອາເມລິກາໄປຫາຈີນນີ້ນະ, ເຂົາເປີດອົກໄປໂລດ, ເຂົາເປີດອົກໄປໂລດ, ເຂົາໄປແບບສະຫງ່າຜ່າເຜີຍໄໝ? ຂົນລົດເປັນ 10 20 ຄັນໄປ, ລົງລົດແຫ່ເປັນສາຍໄປ. ລາວແດງວ່າຈັ່ງໃດ? ພວກລາວແດງ ເອີຍ ອາເມລິກາກົ້ມໜ້າໄປຫາຈີນວ່າຊັ້ນ. ບາດຈີນມາຫາອາເມລິກາ ຈີນກໍກົ້ມໜ້າມາຫາອາເມລິກາເນາະ. ກົ້ມໜ້າໄປຫາວ່າຊັ້ນ. ຖາມວ່າ ການຮັບຕ້ອນຢ່າງຂະໜາດໃຫຍ່ຂະໜາດນັ້ນ, ຖືກອງເງິນກອງຄຳໄປຂະໜາດນັ້ນ, ເອົານາຍທຶນໄປຫຼາຍຂະໜາດນັ້ນ, ເຂົາກົ້ມໜ້າໄປຫວາ? ອີຕາທຳນີ້ຍ່າງສັກໄມ້ກ້ອນເທົ້າໄປຫວາ? ແງກໆໆ ລົດຂີ່ກໍບໍ່ມີຫວາ? ເຂົາກົ້ມໄປວ່າຊັ້ນ. ມາຍອມຈຳນົນແລ້ວວ່າຊັ້ນ, ເພິ່ນວ່າລາວແດງ. ແລ້ວບໍ່ເບິ່ງຫົວໂຕເອງ, ຫົວໂຕເອງເປັນໜີ້ຈີນ, ເປັນລູກນ້ອງຈີນ. ນາຍໂຕເອງຮັບຕ້ອນປະທານາທິບໍດີອາເມລິກາຢ່າງຂະໜາດໃຫຍ່. ການທູດ 55 ປີເຂົາສະຫຼອງກັນ, ເຂົາໄປພົບກັນ, ເຂົາສັງສັນກັນ, ດິນເນີ, ບັງເກດິນເນີ, ເຂົາຈັດຂະໜາດໃຫຍ່. ການທູດຂອງເຂົາແບບລະດັບໂລກ, ແບບມະຫັດສະຈັນ. ພໍ່ໃຫຍ່ທຳຈັດການການທູດແບບມະຫັດສະຈັນ. ໂລກເຮັດນຳບໍ່ໄດ້, ໄປນຳບໍ່ໄດ້, ປະເທດໃດກໍເຮັດບໍ່ໄດ້ດຽວນີ້ນະ. ບໍ່ມີປະເທດໃດເຮັດໄດ້. ຈີນບອກວ່າ ຂ້ອຍຂໍໃຫ້ເຈົ້າຍອມເລື່ອງໄຕ້ຫວັນ, ເຈົ້າຍອມໄດ້ບໍ່? ໂດນັລ ທຣຳ ບໍ່ໄດ້ເວົ້າຫຍັງຫຼາຍຄວາມ. ການທູດອັນນີ້ ຂ້ອຍມີສິດຂາຍຂອງໃຫ້ທຸກປະເທດ, ຂ້ອຍມີສິດພົວພັນທຸກປະເທດ, ຂ້ອຍມີສິດພົວພັນກັບທຸກຄົນ, ບໍ່ມີໃຜມາຈຳກັດສິດຂ້ອຍໄດ້. ເຫັນບໍ່? ອີຕາທຳຕອບເດ້, ມາໂກ ໂຣບິໂອຕອບເດ້, ຄັກບໍ່? ຈີນຈະບໍ່ສາມາດໄປກົດໃຫ້ອາເມລິກາຍອມວ່າ ຂ້ອຍບໍ່ຊ່ອຍຜູ້ນັ້ນ, ຂ້ອຍບໍ່ຊ່ອຍຜູ້ນີ້, ໃຫ້ຫັກຫຼັງຊັງບ່ຽງ, ເປັນໄປບໍ່ໄດ້. ໃນໂລກນີ້ຂ້ອຍຖືວ່າເປັນມິດເບິດ. Yes. ເສວະເດຕາຕາຣາ ແບບນັ້ນແຫຼະ. ຈັກໜ່ອຍກະຈີນກະຊິກົ້ມໜ້າໄປໃຫ້ອາເມລິກາຕິ. ອັນນີ້ແຫຼະເຂົາຮ້ອງວ່າພວກຕາບອດຫູໜວກ. ບາຍຊ້າງງົມຫູມັນເພິ່ນວ່າໃບຫວີ, ບາຍຫາງມັນວ່າປືນກະນົງ ປືນໃຫຍ່. ຕາບອດເດ້ ຕາບອດຄຳຊ້າງ. ອັນນີ້ແຫຼະເພິ່ນວ່າ ຕາບອດຄຳຊ້າງ. ເວົ້າໄປ ບໍ່ຮູ້ຈັກອີ່ຫຍັງ. ບໍ່ຮູ້ຈັກອີ່ຫຍັງ, ບໍ່ເຂົ້າໃຈເລື່ອງອີ່ຫຍັງ. ບາດເພິ່ນຊິເວົ້າການທູດຂອງເພິ່ນນະ, ການທູດປະຊາຊົນ. ໂອ້ຍ ສູໄປຮຽນມາແຕ່ໃສ ພີ່ນ້ອງ? ໂຮງຮຽນໃດວະ? Quelle université? ມະຫາວິທະຍາໄລຕົວໃດຊິສອນພວກນີ້ນະ? ການເມືອງຖ້ຳນີ້ມັນເວົ້າກັນແບບນີ້ນະ, ການເມືອງຢູ່ໃສນີ້ນະ? ເຂົາປູພົມແດງໃຫ້ນະ, tapis rouge ນະ. ສີຈິ້ນຜິງຕ້ອງໄປລໍຖ້າ 10 ນາທີ, ໄປຢືນ 10 ນາທີ, ຍ່າງລົງຈາກຫໍໃຫຍ່ໆອັນນັ້ນ, ຍ່າງລົງໄປແລ້ວ ລົງໄປແລ້ວເດີນແຖວສະໜາມໄປ, ໄປລໍຖ້າໂດນັລ ທຣຳ 5 ເຖິງ 10 ນາທີ. ຍ່າງໄປຢືນຮັບເດ້. ປະທານາທິບໍດີຂອງຈີນຕ້ອງຢືນຍ່າງໄປດ້ວຍໂຕເອງ, ໄປລໍຖ້າ, ໃຈຈົດໃຈຈ່ໍ ຢາກໄດ້ຈັບມືຖືແຂນກັບໂດນັລ ທຣຳ. ສະຫງ່າຜ່າເຜີຍບໍ? ມີປະທານາທິບໍດີຄົນໃດເຂົາເຮັດແບບນັ້ນບໍ? ມີບໍ? ໄບເດັນກໍບໍ່ມີແບບນັ້ນໃດ໋, ບໍ່ມີໃດ໋. ປະເທດໂລກຄອມມິວນິດ, ປະເທດຜະເດັດການ ຈຳໃຈຕ້ອງເຮັດແບບນັ້ນແຫຼະ. ເພື່ອອະໄລ? ກໍເພື່ອຄວາມຢູ່ລອດ. ຖ້າໄມ່ມີອາເມລິກາ ຈີນກໍຢູ່ໄມ່ໄດ້. ໄມ່ໃຊ່ອາເມລິກາ ໄມ່ມີຈີນ ອາເມລິກາຢູ່ບໍ່ໄດ້. ໄມ່ກ່ຽວກັນເລີຍພີ່ນ້ອງ. ອາເມລິກາເຂົາຢູ່ມາ ເຂົາຢູ່ມາ 250 ປີແລ້ວພີ່ນ້ອງ. ຈີນຫາກໍໄດ້ 55 ປີໃນການພັດທະນາທີ່ອາເມລິກາຊ່ວຍເຫຼືອ. ຈຳໄດ້ໄໝ ຕອນຕຽນອັນໝິນ, ຕອນຂ້າກັນຢູ່ຕຽນອັນໝິນນັ້ນ, ອາເມລິກາ.